नमस्कार जय जगन्नाथ मु नमिता आपण मानक स्वागत करुच्ची वन ब्लूम एजुकेशन को। आज आम पढ़ा नवम श्रेणी संस्कृत व्याकरण बही थिबा कारक और विभक्ति विषय कौन अपादान कारक और पंचमी विभक्ति विषय पढ़ा। आ पूर्वर आम अनेक क्लास कारक विभक्ति नहीं कर सारे जो मैंने पिला देखी ना निहाती भाव जाए देख जदि तुम मान को वीडियो भल लगे निहाती चैनल को सब्सक्राइब कर वीडियो को लाइक कर अन्य शेयर कर। आज आम कौन पढ़ा ना अपादान कारक अपादान कारक कौ विभक्ति हुए आ कौ जगह कौन कौ क्षेत्र में कौन आम पंचम विभक्ति करवा ता विषय भल भाव जाना। चलो प्रथम नियम आमको कौन कौन किसी उदाहरण देती देखा कौन दे से उदाहरण ना दे वृक्षात फलम पतति तेल वृक्षर कौन हो फल गुड़िक पड़ू ठीक अच्छे वृक्षात फलम कौन पतति तापर दे सेकेंड कौन दे वाक्य ना सेकेंड दे प्रासादात बालक अपतत प्रासाद कौन है बालकटी पड़ जापर कौन हो विद्यालय छात्र आगछन्ति विद्यालय छात्र आसुछन्ति ठीक अच्छे। ताहले ऊपर लिखित उदाहरण गुड़िकर वृक्षर फल प्रासादर बालक विद्यालय छात्र मानकर विच्छेद घटुची वृक्षर जिते फलटी पड़ज वृक्षर सी अलग हम तापर देखिए प्रासाद बालक अपतत माने प्रासाद जो बालक पड़ज तो प्रासाद से कौन अलग हम विद्यालय छात्र आगछन्ति विद्यालय कौन छात्र बाहर की आसीजे ताठार विद्यालय ठार अलग हे। तो ऊपर लिखित उदाहरण गुड़िकर वृक्षर फल प्रासादर बालक एवं विद्यालय कौन छात्र मानकर विच्छेद घटुची देखिले आम विच्छेद घटिला जहाँठार वस्तु बा व्यक्तिर विच्छेद हुए जहाँठार वस्तु हो कि व्यक्ति हो विच्छेद हुए ताहा अपादान कारक अटे। ताले अपादान कारक किए ना जहाँ ठारू विच्छेद हुए तो ताठारे कौन हम अपादान कारक हम कौटी आमर एबे ना वृक्षरू तो अलग है तो वृक्ष हम कौन अपादान कारक प्रासाद प्रासाद अलग हम प्रासाद रू अलग है तो प्रासाद हम कौन अपादान कारक तापर विद्यालय विद्यालय रू अलग है छात्र आसिले तो सीटी विद्यालय कौन हम विद्यालय हम अपादान कारक। तो एठारे पंचम विभक्ति हुए कौठारे हुए ना से अपादान कारक कौन हुए पंचम विभक्ति हुए यहाँ को अपादान पंचमी कह जाए। अपादान पंचमी में क्या कहबा ना अपादान कारक आम जहाँ को कहबा सी हम अपादान कारक एवं अपादान कारक हेले सेठारे पंचम विभक्ति लगिला परे से अपादान पंचमी हो ठीक अच्छे। अपादान कारक आम क्या कहबा ना जो अलग हो जो विच्छेद हो ठीक अच्छे से जगार कौन हम अपादान कारक हम तापर देले कौन ना वृक्षात प्रासादात विद्यालयत पदगुड़िक अपादान कारक और सेगुड़िक पंचम विभक्ति होइछन्ति जोटा आम पूर्वर देखिले। तापर नेक्स्ट द्वितीय नियम रे कौन कहूँ ना मृग कौन व्याघ्रात बिभेति ताले मृग कौन करुच्ची मृग क्या गुड़े मृगटे मृगची माने कौन हरिण हरिण क्या गुड़े ना बाघ को बाघ गुड़े तो देसी मृग व्याघ्रात बिभेति छात्रम आतपात त्रायते बा रक्षति ठीक अच्छे। देखा कौन देला ना भी धातु भय करिबा जो भी धातुर अर्थ कौन भय करिबा ताले भी धातु भय करिबा और त्रय धातु रक्षा करिबा त्रय अर्थ तारण करिबा रक्षा करिबा ठीक अच्छे। तो त्रय धातुर अर्थ होची रक्षा करिबा अर्थ रे व्यवहृत हुए ताले भी अर्थ होची भय करिबा त्रय अर्थ होची कौन तारण करिबा बा रक्षा करिबा से धातुरे कौन हुए ना जोटी रक्षा करने अर्थ व्यवहृत हुए यही अर्थ को बुझाउतिबा धातुर प्रयोग से भय अर्थ को एवं कौन रक्षा करने अर्थ को बुझाउतिबा धातु प्रयोग भयर कारण ठारे पंचमी विभक्ति हुए भय आम जहाँ को करवा ताठारे ही पंचमी विभक्ति हुए जदि भी धातु प्रयोग होइथिबो भय करने अर्थ ताहले कौन हम भय करने अर्थ तो भी धातु प्रयोग हम तारे सेठी जदि आम जहाँ को भय करवा ताठारे कौन हम पंचमी विभक्ति हम एठारे भयर कारण व्याघ्र ताले प्रथम वाक्य कौन है मृग व्याघ्रात बिभेति तो मृग क्या भय करुच्ची ना व्याघ्र को तो व्याघ्र कौन हो व्याघ्र हो पंचमी बा कौन एठारे भय कर कारण हूँ व्याघ्र और आतप आतप देख आतप छात्र कौन कर छात्र आतपा त्रायते आतपरू रक्षा पाऊँ तो आतपरू जो मैंने जहाँ रक्षा पाइला जहाँ को भय कला आतप शब्दर पंचमी विभक्ति है
ତାର ଆତପର ପଞ୍ଚମ ବିଭକ୍ତି ହେଲା ବ୍ୟାଘ୍ର, ଯାହାକୁ ଭୟ କଲା ତାଠାରେ ମଧ୍ୟ କ'ଣ ହେଲା ପଞ୍ଚମ ବିଭକ୍ତି ହେଲା। ତାହା ମାନେ ଆମେ କ'ଣ ଏଠି ବୁଝିବା, ଆମେ ବୁଝିବା କି ଭି ଧାତୁ ବା ଭୟ କରିବା ଅର୍ଥରେ, ତ୍ରୟୀ ଧାତୁ ଯେମିତି ରକ୍ଷା କରିବା ଅର୍ଥରେ ଯଦି ବାକ୍ୟରେ ବ୍ୟବହୃତ ହୋଇଥିବେ ତାହେଲେ ଯାହାଠାରୁ ଆମେ ରକ୍ଷା ପାଇଲେ ଏବଂ କ'ଣ ପାଇବାକୁ ଇଚ୍ଛା କରୁଛେ ତା ସହିତ କ'ଣ ଯାହାକୁ ଭୟ କରୁଛେ ତାଠାରେ କ'ଣ ହେବ ଅପାଦାନ କାରକ ହେବ ବା ପଞ୍ଚମୀ ବିଭକ୍ତି ହେବ। ଅପାଦାନ କାରକ ନୁହେଁ ପଞ୍ଚମୀ ବିଭକ୍ତି ହେବ, କ'ଣ ହେବ ପଞ୍ଚମୀ ବିଭକ୍ତି ହେବ। ତାପରେ ଦେଖିବା, ତାପରେ ନେକ୍ସଟ ଦେଇଛି ନିୟମ କ'ଣ, ନେକ୍ସଟ ଦେଇଛି ଧାର୍ମିକ ପାପାତ୍ ପରାଜୟତେ। ତାହେଲେ ଧାର୍ମିକ କାହାଠାରୁ ପରାଜୟ ପାଉଛି ନା ପାପରୁ, ଠିକ୍ ଅଛି। ତାପରେ ଦେଇଛି କ'ଣ ଅଧ୍ୟୟନାତ୍ ପରାଜୟତେ, କ'ଣ ଜାଲ୍ମହ, ଠିକ୍ ଅଛି। ଜାଲ୍ମ ଯେ ଠକ ବା ମୂର୍ଖ, ଠିକ୍ ଅଛି, ଜାଲ୍ମଥ। ତ ଅଧ୍ୟୟନାତ୍ ପରାଜୟତେ ଜାଲ୍ମହ ଧାର୍ମିକ ପାପାତ୍ ପରାଜୟତେ। ଧାର୍ମିକ ଲୋକ ସବୁବେଳେ କ'ଣ ପାପଠାରୁ ଦୂରେଇ ରହିବାକୁ ଚାହେଁ, ଆଉ ଯିଏ ଅଧ୍ୟୟନାତ୍ ପରାଜୟ ଯିଏ ହେଲା ଜାଲ୍ମ ଠକ ମୂର୍ଖ ସେ କ'ଣ କରିବ ସବୁବେଳେ ବିଦ୍ୟାଠାରୁ ଦୂରେଇ ଯିବାକୁ ଚେଷ୍ଟା କରିବ। ତ ପରାଜି କ'ଣ ଦେଲା ପରାଜି ଦେଇଛି କ'ଣ ନା ପରାଜି, ଦେଖ ଏଠି କ'ଣ ଦେଲା ପରା ଉପସର୍ଗ ଜି ଧାତୁରେ ବା ପରାଜୟତେ, ଠିକ୍ ଅଛି। ପଦ ନିଷ୍ପନ୍ନ ହେଲା ଧାତୁ ଯୋଗରେ କ'ଣ ହୁଏ ଯାହାକୁ ସହି ହୁଏ ନାହିଁ, ଯାହାକୁ ସହି ହୁଏ ନାହିଁ। ଧାର୍ମିକ ଏବେ ପାପକୁ ସହ୍ୟ କରିପାରିବ ନାହିଁ, ଯାହାକୁ ସହି ହୁଏ ନାହିଁ ତାହା ଅପାଦାନ ସଂଜ୍ଞକ ହୋଇଥାଏ, ତାହା ହିଁ କ'ଣ ହେଇଯିବ ଅପାଦାନ ସଂଜ୍ଞକ ହେଇଯିବ। ସୁତରାଂ ପାପାତ୍ ଓ ଅଧ୍ୟୟନାତ୍ ଠାରେ ଅପାଦାନ ସଂଜ୍ଞା ହୋଇ ପଞ୍ଚମ ବିଭକ୍ତି ହେଲା। ତାହେଲେ କିଏ କାହାକୁ ସହିପାରିବନି ନା ଧାର୍ମିକ ପାପକୁ କେବେ ସହିପାରିବନି। ତାପରେ ଅଧ୍ୟୟନାତ୍ ପରାଜୟତେ ମାନେ ଅଧ୍ୟୟନ ଯେଉଁମାନେ କ'ଣ ଅଧ୍ୟୟନାତ୍ ପରାଜୟତେ ଜାଲ୍ମହ ମୂର୍ଖ ଏବଂ ଯେଉଁମାନେ ଠକ ସେମାନେ କ'ଣ ଅଧ୍ୟୟନକୁ କେବେ ସହିପାରିବେନି କି ପାଠ ପଢ଼ିବା ପାଇଁ କେବେ ଇଚ୍ଛା ପ୍ରକାଶ କରିବେନି। ତ ସେଇ ଜାଗାରେ ହିଁ କ'ଣ ହେଲା ଅପାଦାନ କାରକ ହେଲା ବା ଅପାଦାନ ସଂଜ୍ଞା ହେଲା। ତାପରେ ସେଇ ଅପାଦାନ ସଂଜ୍ଞାରେ ପଞ୍ଚମ ବିଭକ୍ତି ହେଲା। କିନ୍ତୁ ପରାଜୟତେ ବା ହରାଇବା ଅର୍ଥରେ ଯେତେବେଳେ ହରାଇବା ଅର୍ଥକୁ ବୁଝେଇବ ତ ହରାଇବା ଅର୍ଥରେ ପ୍ରୟୁକ୍ତ ହେଲେ ଯିଏ ପରାଜିତ ହୁଏ, ଯିଏ ପରାଜିତ ହେବ ତାଠାରେ ହିଁ କ'ଣ ହେବ ନା ତା ସେଠାରେ କର୍ମସଂଜ୍ଞା ହୋଇଥାଏ, ଠିକ୍ ଅଛି। ଯଥା ମଗଧମ୍ ପରାଜୟତେ କଳିଙ୍ଗ, ଦେଖ ଯିଏ ପରାଜିତ ହେଲା ମଗଧ, ଠିକ୍ ଅଛି, ପରାଜୟତେ କଳିଙ୍ଗ। ତ ମଗଧ ହେଲା କ'ଣ ସେଠି କ'ଣ ହେବ ସେ ହେବ ଦ୍ୱିତୀୟ ବିଭକ୍ତି, ଠିକ୍ ଅଛି, କର୍ମସଂଜ୍ଞା ହେଇ ଦ୍ୱିତୀୟ ବିଭକ୍ତି ହେବ। ତାପରେ ନେକ୍ସଟ ନିୟମ କ'ଣ କହୁଛି 4 ନମ୍ବର ଦେଇଛି ଧାନେଭ୍ୟ ଗାଂ ବାରୟ, ଠିକ୍ ଅଛି। ଧାନରୁ କ'ଣ ଗାଈକୁ ବାରଣ କର କାରଣ ଧାନ ସବୁ ଖାଇଯିବ ଗାଈ। ତ ଧାନେଭ୍ୟ ଗାଂ ବାରୟ ପିତା ପୁତ୍ରମ୍ କ'ଣ ଚଳଚ୍ଚିତ୍ର ଦର୍ଶନାତୁମ୍ ବାରୟତି, ଠିକ୍ ଅଛି। ପିତା ପୁତ୍ରକୁ କ'ଣ କରୁଛନ୍ତି ଚଳଚ୍ଚିତ୍ର ଫିଲ୍ମ ଦେଖିବା ପାଇଁ ବାରଣ କରୁଛନ୍ତି। ଦେଇଛି ବାରଣାର୍ଥକ ଧାତୁ ଯୋଗରେ ନିର୍ବାର୍ଯ୍ୟମାଣର ଅଭିଳାଷିତ ଅପାଦାନ କାରକ ହୋଇଥାଏ। ତାପରେ କ'ଣ ଦେଇଛି ବାରଣାର୍ଥକ ଧାତୁ ଯୋଗରେ, ଠିକ୍ ଅଛି। ତ ବାରଣାର୍ଥକ ଧାତୁ ଯୋଗରେ କ'ଣ ହେବ ନା ନିର୍ବାର୍ଯ୍ୟମାଣ ଅଭିଳାଷିତ ଯେଉଁଟାକି ବାରଣ କରାହେଉଛି। ଧର ତା ପିଲାଟାର କ'ଣ ଅଛି ଗାଈର ଇଚ୍ଛା ଅଛି ଧାନ ଖାଇବା ପାଇଁ, ତାପରେ ପିଲାଟାର ଇଚ୍ଛା ଅଛି କ'ଣ ମୁଭି ଦେଖିବା ପାଇଁ, କିନ୍ତୁ ସେଇ ଜିନିଷରୁ ସେଇ ଅଭିଳାଷିତ ଜିନିଷରୁ ତାକୁ ବାରଣ କରାଯାଉଛି। ସେ ଯେଉଁ ଅଭିଳାଷିତ ଜିନିଷରୁ ବାରଣ କରାଯାଉଛି ସେଇଠାରେ ହେବ ଅପାଦାନ କାରକ, ଠିକ୍ ଅଛି। ହେଇକିରି ଉପଯୁକ୍ତ ଉଦାହରଣ ଦ୍ୱୟରେ ଧାନ ଯେମିତିକି ଗାଈର ଅଭିଳାଷିତ, ତାପରେ ଚଳଚ୍ଚିତ୍ର ଦର୍ଶନରୁ କ'ଣ ଯଥାକ୍ରମେ ଗାଈ ଓ ପୁତ୍ରକୁ ବାରଣ କରାଯାଉଥିବାରୁ କ'ଣ ବାରଣ ଯେଉଁଟାକି ରହିଛି କ'ଣ ବାରଣ ଇସ୍ପିତ ଧାନ୍ୟ ଏବଂ ଚଳଚ୍ଚିତ୍ର ଦର୍ଶନ ଠାରେ ଅପାଦାନ ସଂଜ୍ଞା ହୋଇ କ'ଣ ହେଇଛି ପଞ୍ଚମ ବିଭକ୍ତି ହେଇଛି। ଯେଉଁଠି ଅପାଦାନ ସଂଜ୍ଞା ହେବ ସେଇଠି ତ ପଞ୍ଚମ ବିଭକ୍ତି ହିଁ ହେବ। ଆଉ କେଉଁଠୁ ହେଲା ନା ଏଠି ହେଲା କ'ଣ ମାନେ ଯେଉଁଠି ପିଲାଟିର ଇଚ୍ଛା ଥିଲା ଚଳଚ୍ଚିତ୍ର ଦେଖିବାରେ, ଗାଈର ଇଚ୍ଛା ଥିଲା ଧାନ ଖାଇବାରେ, କିନ୍ତୁ ସେଇଠୁ ତାଙ୍କୁ ବାରଣ କରାଗଲା, ସେଇ ଇସ୍ପିତ ଜିନିଷରୁ ତାଙ୍କୁ ବାରଣ କରାଗଲା। ତାହେଲେ ସେଇଠି କ'ଣ ହେବ ଯେଉଁଠୁ ବାରଣ କରାଗଲା ସେଇଠି ହେବ ପଞ୍ଚମ ବିଭକ୍ତି, ଠିକ୍ ଅଛି। ତାପରେ ନେକ୍ସଟ ଦେଖିବା, ନେକ୍ସଟ ଦେଇଛି କ'ଣ ଏସବୁ ସୂତ୍ର ଗୁଡ଼ିକ ଅଛି ଦୁର୍ବମ ଅପାୟ ଅପାଦାନମ୍, ଠିକ୍ ଅଛି। ତାପରେ ବିଶ୍ଲେଷା ଅବଧୌ ପଞ୍ଚମୀ ଭିତ୍ରାର୍ଥାନାଂ ଭୟ ହେତୁ ପରାଜୟ ଷୋଢ଼ ବାରଣାର୍ଥା ନାମୀପ୍ସିତମ୍, ଏଗୁଡ଼ା ସବୁ ଯାକ କ'ଣ ପଞ୍ଚମ ବିଭକ୍ତି କରୁଥିବା ସୂତ୍ର ଗୁଡ଼ା। ତୁମର ସେତିକି ଏତେ ଭିତରୁ ଜାଣିବା ଦରକାର, ତୁମ ନିୟମ ଗୁଡ଼ିକ ହିଁ ଜାଣ। କ'ଣ ଦେଇଛି ନା ଚୌରଃ ରକ୍ଷିଣଃ ନିଲୀୟତେ, ଚୌରଃ ରକ୍ଷିଣଃ ନିଲୀୟତେ, କୃଷ୍ଣଃ ମାତୁଃ ନିଲୀୟତେ। ତାପରେ ନି ଯୁକ୍ତ ଲି ତ ନିଲୀୟତେ, ଠିକ୍ ଅଛି। ନି ଉପସର୍ଗ ଲି ଧାତୁ କ'ଣ ଦେଇଛି ନିଲୀୟତେ ଅର୍ଥାତ୍ ଲୁଚିବା, ନିଲୀୟତେ ଅର୍ଥ କ'ଣ ଲୁଚିବା।
କୌଣସି ବ୍ୟବଧାନରେ ରହି ଯାହାଠାରୁ ନିଜକୁ ଲୁଚାଇ ରଖିବାକୁ ଇଚ୍ଛା କରେ। ତାହେଲେ କୌଣସି ବ୍ୟବଧାନରେ ରହିକିରି ମୁଁ ଦେଖିଦେଲି ଜଣକୁ ଘରେ ଜଣେ ପଶିଛି, ଚୋର ପଶିଛି, ମୁଁ ଲୁଚିକି ଦେଖିବି ସେ କ'ଣ କରୁଛି, ଲୁଚିଯିବି, ମୁଁ ଦେଖିଲି ତାପରେ ତାଠୁ ଲୁଚିଗଲି। ତ କୌଣସି ବ୍ୟବଧାନ ରହି, ବ୍ୟବଧାନରେ ମାନେ ଧର କାନ୍ଥ କି ବାଡ଼ ଯେଉଁଠି ହେଲେ ଦେଖିକି ଲୁଚିଯିବି। ତ କୌଣସି ବ୍ୟବଧାନରେ ରହି ଯାହାଠାରୁ ନିଜକୁ ଲୁଚାଇ ରଖିବାକୁ ଇଚ୍ଛା କରେ, ଯାହାଠାରୁ କ'ଣ ନିଜକୁ ଲୁଚାଇ ରଖିବା ପାଇଁ ଇଚ୍ଛା କରାଯାଏ, ତାହେଲେ ସେଇ ଅପାଦାନ ସଂଜ୍ଞାକ ହୁଏ। ଯାହାଠାରୁ ଲୁଚାଇବାକୁ ରଖିବାକୁ, ମୁଁ ଯାହାଠାରୁ ମୋ ମାଆକୁ ଦେଖି ଲୁଚିଯିବି କି ଚୋରକୁ ଦେଖି ତାରିଠାରେ ହିଁ ହେବ। ଠିକ୍ ଅଛି, ସେଇ ଅପାଦାନ କାରକ ହୁଏ। ଦେଇଛି କ'ଣ ନା ଚୋର ପୋଲିସ ଠାରୁ ଓ କୃଷ୍ଣ କ'ଣ ମାଙ୍କ ଠାରୁ ନିଜକୁ ଲୁଚାଇ ରଖୁଛନ୍ତି, ତେଣୁ ରକ୍ଷୀ ଓ କ'ଣ ଦେଇଛି ମାତାଠାରେ ଅପାଦାନ ସଂଜ୍ଞା ହେଲା। ଠିକ୍ ଅଛି, ରକ୍ଷୀ ଏବଂ ମାତାଠାରେ କ'ଣ ହୁଏ, ଅପାଦାନ ସଂଜ୍ଞା ହେଲା। ତାପରେ ଦେଖ ଦେଇଛି କ'ଣ 6 ନମ୍ବରରେ କ'ଣ ଦେଇଛି ନା 6 ନମ୍ବରରେ ଦେଲା କାମାତ୍ କ୍ରୋଧ ଅଭିଜାୟତେ। କାମରୁ କ'ଣ ଜାତ ହୁଏ ନା କ୍ରୋଧଟା ଜାତ ହୁଏ। ତାପରେ ଦେଇଛି କ'ଣ ନା ନବନୀତାତ୍ ଘୃତମ୍ ଉତ୍ପଦ୍ୟତେ। ନବନୀତରୁ କ'ଣ ଲହୁଣ୍ଡ କ'ଣ ଘି ବାହାରେ। ତାପରେ ଦେଇଛି ଅମରକଣ୍ଟକାତ୍ ମହାନଦୀ ପ୍ରଭବତୀ। ଅମରକଣ୍ଟକରୁ କ'ଣ ହେଇଛି, ମହାନଦୀ ପ୍ରବାହିତ ହେଇଛି। ଦେଇଛି ଜାତ ବା ଉତ୍ପତ୍ତି ହେବା ଅର୍ଥରେ ଯେଉଁଠୁ ଜାତ ହୁଏ, ଠିକ୍ ଅଛି, ବା ଯେଉଁଠୁ ଉତ୍ପତ୍ତି ହୁଏ, ଗୋଟେ ନଦୀର ଉତ୍ପତ୍ତି ସ୍ଥଳ ବା ଗୋଟେ ଜାତ ହେବ ଗୋଟେ ଜିନିଷରୁ। ତାପରେ ଦେଇଛି କ'ଣ ନା ଜାତ ବା ଉତ୍ପତ୍ତି ହେବା ଅର୍ଥରେ ଜନ୍ମର କ'ଣ ମୂଳ କାରଣଠାରେ ଏବଂ ପ୍ରଭୃତି ଧାତୁ, ପ୍ର ଓ ଭୂ ଧାତୁ, ପ୍ର ଉପସର୍ଗ ଭୂ ଧାତୁ, ଠିକ୍ ଅଛି, ଧାତୁ ପ୍ରୟୋଗରେ ବୁଝାଉଥିବା ପ୍ରଥମ ଆବିର୍ଭାବ ସ୍ଥଳରେ ଅପାଦାନ ସଂଜ୍ଞା ହୁଏ। ତାହେଲେ କେଉଁଠି ହୁଏ ନା ପ୍ର ଉପସର୍ଗ ଲାଗି ଭୂ ଧାତୁରେ, ଠିକ୍ ଅଛି, ପ୍ରଭବତୀ ଯେଉଁଟାକି କ'ଣ ପ୍ରବାହିତ ହେଲା, ଯେଉଁଟା ଆରମ୍ଭ ହେଲା, ତା'ର ଉଦ୍ଗମ ସ୍ରୋତ ଯିଏ, ସେଇଠି ହିଁ କ'ଣ ଅପାଦାନ ସଂଜ୍ଞା ହେଇକିରି କ'ଣ ପଞ୍ଚମୀ ବିଭକ୍ତି ହୁଏ। ଦେଇଛି କ'ଣ କାମନାରୁ କ୍ରୋଧ ଜନ୍ମ। କାମନାରୁ ହିଁ କ୍ରୋଧର ଜନ୍ମ ହେଉଛି। ଠିକ୍ ଅଛି, ତ ନବନୀତରୁ ଘୃତ ଉତ୍ପଦ୍ୟତେ। ନବନୀତ ଲହୁଣୀରୁ କ'ଣ ହେଉଛି, ଘିଅ ବାହାରୁଛି, ହେଉଛି। ତାପରେ କ'ଣ ଦେଇଛି ଦେଇଛି ଏଠି କାମ ଓ ନବନୀତ ଯଥାକ୍ରମରେ କ୍ରୋଧ ଓ ଘୃତ ଉତ୍ପତ୍ତି ମୂଳ କାରଣ। ତ ଘୃତର ମାନେ ଘିଅର ଉତ୍ପତ୍ତିର ମୂଳ କାରଣ କିଏ, ନବନୀତ। ତାପରେ ଦେଇଛି କାମନାର ଜାତର ମାନେ କାମନାରୁ କ'ଣ କ୍ରୋଧର ଜାତ ହେବାର ମୂଳ କିଏ, କାମନା। ତ ସେଇ ଯେଉଁ ଘୃତ କ'ଣ ଦେଇଛି ନବନୀତ ଯଥାକ୍ରମେ କ୍ରୋଧ ଓ ଘୃତ ଉତ୍ପତ୍ତିର କ'ଣ ହୋଇଛି ମୂଳ କାରଣ ଅଟେ ଏବଂ ଅପ୍ରକାଶିତ ମହାନଦୀର ଅମରକଣ୍ଟକ ଉତ୍ପତ୍ତି ସ୍ଥଳ ଅଟେ ବା ପ୍ରଥମ ଆବିର୍ଭାବ ସ୍ଥଳ ହୋଇଥିବାରୁ ସେହି ସ୍ଥାନରେ କ'ଣ ହୋଇଛି, ଅପାଦାନ ସଂଜ୍ଞା ହୋଇକି ପଞ୍ଚମୀ ବିଭକ୍ତି ହେଇଛି। ତାମାନେ ଯେଉଁଠାରୁ ଜାତ ହେଉଛି ବା ଉତ୍ପତ୍ତି ହେଉଛି ସେଠି ଆମର କ'ଣ ହେବ, ସେଇଠି ପଞ୍ଚମୀ ବିଭକ୍ତି ହେବ ଅପାଦାନ କାରକ ହେଇକି, ଅପାଦାନ ସଂଜ୍ଞା ହେଇକି। ତାପରେ 7 ନମ୍ବରରେ କ'ଣ ଦେଲା ଯେ ସାଧୁହୁ ପାପାତ୍ ଯୁଗୁପ୍ସତେ। ତାହେଲେ ସାଧୁହୁ ପାପାତ୍ ଯୁଗୁପ୍ସତେ ଛାତ୍ରଃ ପଠନାତ୍ ବିରମତି। କ'ଣ ଦେଇଛି ଧର୍ମାତ୍ ନ ପ୍ରମଦିତବ୍ୟମ୍ ଛାତ୍ରଃ ଅଧ୍ୟୟନାତ୍ ପ୍ରମାଦ୍ୟତି। ତା ଦେଇଛି ଯୁଗୁପ୍ସା, ଯେଉଁଟାକି ଯୁଗୁପ୍ସାର ଅର୍ଥ କ'ଣ, ଘୃଣା। ତାପରେ ଦେଇଛି କ'ଣ ବିରାମ, ବିରାମର ଅର୍ଥ କ'ଣ, ନିବୃତ୍ତି। ଠିକ୍ ଅଛି, ଗୋଟେ କାମର ବିରାମ ନେଇଗଲେ। ତାପରେ ପ୍ରମାଦର ଅର୍ଥ ହେଉଛି କ'ଣ, ଅନବଧାନତା। ଠିକ୍ ଅଛି, ଅନବଧାନତା। ଏଠି ବୋଧକ ଧାତୁ ଯୋଗରେ ଏଇ ଯେଉଁ ଯୁଗୁପ୍ସା, ବିରାମ, ପ୍ରମାଦ ଏଇସବୁ ଧାତୁ ଯୋଗରେ କର୍ମକାରକ ସ୍ଥାନରେ ଅପାଦାନ କାରକ ହୁଏ। ଯେଉଁଠି କର୍ମକାରକ ହେବା କଥା ସେଠି କ'ଣ ଅପାଦାନ କାରକ ହୁଏ। ଠିକ୍ ଅଛି, ଯେମିତି ସାଧୁ ପାପାତ୍ ଯୁଗୁପ୍ସତେ, ଏଠି ଯୁଗୁପ୍ସା ଧାତୁ ଲାଗିଲା ତ ପାପାତ୍ ପାପମ ହେବା କଥା ପାପାତ୍ ହେଇଛି। ଠିକ୍ ଅଛି, ତାହେଲେ ଏଇ ଧାତୁ ଯୋଗରେ ମଧ୍ୟ କ'ଣ ହୋଇଥାଏ ନା ଆମର କର୍ମକାରକ ଜାଗାରେ କ'ଣ ହୋଇଥାଏ ନା ଅପାଦାନ କାରକ ହୋଇକି ପଞ୍ଚମୀ ବିଭକ୍ତି ହୋଇଥାଏ। ତାପରେ କ'ଣ ଦେଇଛି 8 ନମ୍ବର ନିୟମ ନା 8 ନମ୍ବର ନିୟମ ଦେଲା ହିମାଳୟ ବିନ୍ଧ୍ୟାତ୍ ଉଚ୍ଚତର। ହିମାଳୟ ଠାରୁ ବିନ୍ଧ୍ୟ ହେଉଛି କ'ଣ, ଉଚ୍ଚତର। ଏବେ ଜ୍ଞାନମ୍ ଧନାତ୍ ବିଶିଷ୍ୟତେ। ଜ୍ଞାନ ହେଉଛି ଧନ ଠାରୁ ବିଶିଷ୍ଟ। ତାପରେ ଦେଇଛି କ'ଣ ଖଳଃ ସର୍ପାତ୍ କ୍ରୂରତରଃ। ତାପରେ ଦେଇଛି କ'ଣ ଖଳଃ ସର୍ପାତ୍, ଖଳ ପ୍ରକୃତିର ଲୋକ ସାପଠାରୁ ବି ଆହୁରି ଡେଞ୍ଜର ନା କି। ତ ଦୁଇଟି ମଧ୍ୟରୁ କ'ଣ ଗୋଟିକର ଉତ୍କର୍ଷ। ଠିକ୍ ଅଛି, ଦୁଇଟା ଜିନିଷ ଭିତରୁ କ'ଣ ଏଇଟା ମାନେ ଧର ତୁମ ଭଉଣୀ ଠାରୁ ତୁମେ ବେଶୀ ସୁନ୍ଦର,
तो गोटे जिनस आम कौन आउ जन को बाछिले तो दुईटी मध्यरु गोटिकर उत्कर्ष बा अपकर्ष बुझाइले उत्कर्ष बा उत्कृष्ट बा निकृष्ट ठारे पंचमी विभक्ति हुए। उत्कृष्ट बताओ कि निकृष्ट बताओ कि दुईटार बाछु जो मैंने से कौन पंचमी विभक्ति हम एठारे अपेक्षार्थे पंचमी बोली कहुए ये अपेक्षार्थे पंचमी बोली कहुए। एठारे कौन होती ताना देइछि एठारे हिमालय और विंध्य मध्यरु विंध्य उच्चतारे हिमालय ठारू निकृष्ट ठीक अच्छे कौन देला हिमालय विंध्यात उच्चतर ताप देइछि कौन ना ताप देइछि सेहीपरि वैशिष्ट्य क्षेत्र में धन और क्रूरतारे सर्प निकृष्ट होइथिबारु तो सेठारे कौन होइछि ना सेगुड़िक ठारे पंचमी विभक्ति होइछि। उत्कृष्ट हो कि निकृष्ट हो उच्च हो नीच हो किंतु दुईटा ठारू गोटाको अलग बतिया गले से कौन जो आम अलग जहाँ को बतुवा से कौन हम ना पंचमी विभक्ति हम ताले एठारे हिमालय और विंध्य मध्यरु विंध्य उच्चतारे कौन हिमालय ठारू निकृष्ट सेहीपरि वैशिष्ट्य क्षेत्र में धन और क्रूरतारे सर्प निकृष्ट होइथिबारु सेठारे कौन सेगुड़िक ठारे पंचमी विभक्ति हैला। केही केही एहाकु तुल्यार्थ पंचमी बोली मध्य कहंती कारण जे तुलना होची तुल्यार्थ पंचमी मध्य कहा जाए। एठारे विंध्य अपेक्षा हिमालय धन अपेक्षा ज्ञान कौन देछि ना ओ सर्प अपेक्षा खड़ बोली बुझिबाकू होइथाय अर्थात दुईटी मध्यरे तुलना करा जायछि। तापर देछि रमेश रमेश देछि कौन छात्रावासे स्थित्वा देछि छात्रावासात पत्रम लिखति ताले देछि कौन 9 नंबर नियम कौन देला ना रमेश छात्रावास स्थित्वा ये आम कौन करवा नेक्स्ट क्लास करवा कारण एबे आम कौन जो जो गुड़ाक पढ़ले सब माने हिमालय विंध्यात उच्चतर गोटे ठार गोटे तुलना कले तुल्यार्थ पंचमी मध्य हुए ठीक अच्छे। आउ गोटे नियम आम पढ़ले कौन साधु पापा जुगुप्सते जी ठारू जुगुप्सा विराम प्रमाद ये सब अर्थ में क्रियार प्रयोग होते से जहाँ ठारू आम जहाँ कौन करे माने विराम निए जहाँ ठारू जुगुप्सा जहाँ घृणा करे ताठे कौन आम पंचमी विभक्ति अपादान कारक करी संज्ञा करी पंचमी विभक्ति करे तो पापा पापरू से कौन जुगुप्सते ठीक अच्छे पापा जुगुप्सते तापर पठनाथ विरमती जहाँ ताठे ही हम कौन अपादान संज्ञा पंचमी विभक्ति तापर देछि कामाद क्रोध अभिजायते जो जात हवा कौन उत्पत्ति हवा उद्गम स्थल जोड़ा से सब जहाँ ठारू जाते ताठे कौन सब पंचमी विभक्ति है। तापर देछि चौर रक्षिण नील्यते नील्यत मान लुचिबा आम व्यवधान न थे कौन आम जो लुचे से कौन जहाँ ठारू रक्षा पाए मान लुचिबा चाहूँ ताठे ही हम मातृ ठारू कृष्ण मातृ नील्यते मातृ ठारू लुचिया तार माता ठारे ही हम कौन अपादान संज्ञा पंचमी विभक्ति हम। तापर देछि कौन धनेभ्या गांगबार जो बारण अर्थ ठीक अच्छे सीटी कौन सीटी हम अपादान संज्ञा पंचमी विभक्ति। तापर धार्मिक पापात पराजयते पराजय कौन परा उपसर्ग जी धातु पराजयते ये सब क्षेत्र में अध्ययनात् पराजयते असह्य हो जाए जो से जहाँ ठारू असह्य हुए जहाँ को असह्य हुए से कौन जहाँ ठारू पापात पराजयते ठीक अच्छे अध्ययनात् ठीक अच्छे जहाँ ठारू आम माने कौन जहाँ को आम असह्य मैंने भावुचे कौन मूर्ख पिलाटे जमा भल लगे पाठशाठ से पाठ द्वारा असह्य हो जाऊँगी से पाठर ही हम कौन पंचमी विभक्ति। तापर देछि कौन मृग व्याघात विभेति भय करने अर्थ त्रायते मान रक्षा करने अर्थ कौन जहाँ जहाँ को भय कराए जहाँ ठार रक्षा पाई जाए तो से कौन से पंचमी विभक्ति है। वृक्षात फल पद्धति अलग हवा विच्छेद हवा अर्थ पंचमी विभक्ति है जहाँ ठारू विच्छेद होची भाव में अपादान कारकर आम केतोटी नियम जानिले ठीक अच्छे। तापर नेक्स्ट क्लास आम कौन करवा आम नियम गुड़िक अलग बाकी जो नियम अच्छी से गुड़ा सब जाना जदि बुझा पड़ी थाए पंचमी व्यक्ति भल लगे बुझी पड़ था निहती भाव में कौन वीडियो को लाइक करदेव अन्य पाक शेयर कर चैनल को सब्सक्राइब करदेव आ जो मैंने भी लास्ट टाइम वीडियो देखीच से मो तरफ बहुत बहुत धन्यवाद। नेक्स्ट क्लास रे आम अन्य किसी पंचमी व्यक्तिर नियम गुड़िक देखा ठीक अच्छे धन्यवाद।